ຮູ້ຈັກແດ່ພໍ່ແມ່ພີ່ນ້ອງ ນີ້ແມ່ນໂຕອີ່ຫຍັງນີ້ ເຂົາມາຂາຍນີ້. ນີ້ແມ່ນສະຖານທີ່ທ່ອງທ່ຽວແຫ່ງໜຶ່ງທີ່ດັງທີ່ສຸດໃນປະເທດໄທໃນເທດສະການ. ນີ້ຄືຊິພາພໍ່ແມ່ພີ່ນ້ອງມາຍ່າງເລາະສະຖານທີ່ທ່ອງທ່ຽວໃນປະເທດໄທແຫ່ງໃດແຫ່ງໜຶ່ງ. ຕ່າງຊາດນີ້ຫຼາຍຄັກພີ່ນ້ອງ ຕອນແລງນີ້ແໜ້ນເຕັມທີ່ເລີຍນີ້ທຸກຄົນ. ກໍຈະມີໂຕນີ້ມາໃຫ້ນຳສະເໜີທຸກຄົນນີ້ເນາະ ໃຜຮູ້ຈັກແດ່ທຸກຄົນນີ້. ເປັນແຂ້ເດ້ທຸກຄົນ ຈໍລະເຂ້ນັ້ນເອງເນາະ ກິນແຊບ ເຂົາວ່າຄືເນື້ອໄກ່ທຸກຄົນ. ຄັນໃຜຢາກລອງເນື້ອຈໍລະເຂ້ ເນື້ອແຂ້ກໍມາລອງໄດ້ເລີຍພໍ່ແມ່ພີ່ນ້ອງ ຢູ່ຖະໜົນເຂົ້າສານເນາະ. ທ່ຽວກັນຢັນແຈ້ງຢັນສະຫວ່າງ 7-8 ໂມງນີ້ຍັງບໍ່ທັນໄດ້ເລີກກັນເລີຍທຸກຄົນ. ນີ້ໆ ເພິ່ນບອກໄດ້ເລີຍວ່າຕ່າງຊາດນີ້ຫຼາຍທີ່ສຸດໃນຖະໜົນເສັ້ນນີ້ເນາະ. ໃຜແດ່ເຄີຍໄປໃນຖະໜົນເສັ້ນນີ້ ຄອມເມັນມາບອກເດີທຸກຄົນ. ເທດສະການສົງການນີ້ ຖະໜົນເສັ້ນນີ້ຈະແໜ້ນເປັນພິເສດເລີຍ ບອກໄດ້ເລີຍທຸກຄົນ. ສຳລັບໃຜທີ່ຢູ່ກຸງເທບມາດົນ ແລະ ເຄີຍມາຖະໜົນເສັ້ນນີ້ຈະຮູ້ເນາະວ່າສະຖານທີ່ທ່ອງທ່ຽວຕົງນີ້ມັນແມ່ນໝ່ອງໃດທຸກຄົນ. ອາຫານການກິນກໍລາຄາພິເສດແພງແດ່ທຸກຄົນເນາະ. ຢ່າງເຮົາຍ່າງເຂົ້າໄປນີ້ກໍຕ້ອງເຂົ້າເຊເວັ່ນນະ ດີສຸດແລ້ວ ລາຄາປະຢັດປອດໄພກວ່າທຸກຄົນ. ຖ້າຢູ່ແຖວໆນອກນີ້ບອກໄດ້ເລີຍລາຄານີ້ໂອເວີຊາດແນ່ນອນ.